ມາຍສູງພີ່ນ້ອງຜູ້ປັນແຮງສື່ຂ່າວແສນມີເດຍຂອງດັງເສງນະຄະເນາະ. ມື້ນີ້ກໍແມ່ນຍາໃນວັນທີ 6 ເດືອນ 10 2025 ນະຄະ. ຕອນໃນລາຍການຂ່າວຄະ ຕອນນີ້ໄດ້ກໍຕຽວຕັ້ງຂ່າວງາວກ່ຽວກັບເລື່ອງ ເຮືອບິນຂອງສີຊຶກມານເມື່ອປ່ອຍໝາກໃສ່ຕີລອຍເຢັນ ອັນມີທັບຊຶກປະຕິມາສູງເຊິ່ງໃຕ້ SSPP ເຮົາຄະ ປັກທັບຢູ່ເຊົາໄວ້ສະນັ້ນນະຄະ. ຕຽວຕັ້ງຂ່າວງາວໃນເສຍກໍມາຝາກຕອນປັນພີ່ນ້ອງເຂົາກວ່ານະຄະ. ກ່ຽວກັບເລື່ອງນີ້ນະຄະເນາະ ແຫຼ່ງຂ່າວໃນພື້ນທີ່ລາຍງານວ່າ ໃນວັນທີ 5 ເດືອນ 10 2025 ນີ້ນະຄະ ເມື່ອຄາວຍາມວາຍວັນໝອກ 3 ໂມງ ໄດ້ຫັນເຮືອບິນຊຶກມານປັ່ນກວ່າປັ່ນມາ ຕັ້ງສາຍຕໍ່ສ້າງເມືອງກຸງນະຄະ. ຢູ່ໆກຳໜຶ່ງກໍຕັ້ງລອຍເຢັນນັ້ນໄດ້ຍິນສຽງໝາກແຕກຢູ່ກຳໜຶ່ງຄະ. ເຮືອບິນນັ້ນເປັນເຮືອບິນແຊນແກັດໄຟຕາ ລູກອ່ອນ ວານເຮົາລາດວ່າກວ່າປ່ອຍໝາກລົງໃສ່ຕີລອຍເຢັນນັ້ນຕາສອງລູກນະຄະ. ຕີເຈີຮິມຮອມເຊິ່ງນັ້ນ ເຕມີຕະປາງເຊົາປະຕິມາສູງເຊິ່ງໃຕ້ ທັບຊຶກເຊິ່ງໃຕ້ SSPP SSA ປັກເຊົາໄວ້ວ່ານະຄະ. ຍາວກໍສືບລາດໃນປາແທງວ່າ ໝາກເຮືອບິນກວ່າປ່ອຍລົງໃສ່ຕາສອງລູກນັ້ນ ແຕກລູກໜຶ່ງກ້ວຍ ຕົກແຕກຈອມຕາບລອຍກ້ວຍ ແລະ ອຳເຕີເຜີນະຄະ. ຍາວກໍວາຍນັ້ນອຳຫຶງ ຂຶ້ນກວ່າປ່ອຍໝາກໃສ່ແທງຕັ້ງເມືອງຫຼວງນັ້ນຕາສອງລູກຄະ. ນັ້ນແດ່ກໍອຳໄປໄດ້ຮູ້ຈອມຫົວຍ່ອຍມັນຄະ. ເຈີລອຍເຢັນນັ້ນແດ່ກໍຊຶກມານຕີຖາງວ່າມີທັບຊຶກລອຍເຂົາໃນຂາກວ່າ ລອງຈ່ອງລາຍເຂົາເອົາເຮືອບິນມາປ່ອຍໝາກໃສ່ນະຄະ. ກ່ຽວເລື່ອງນີ້ແດ່ກໍແຫຼ່ງຂ່າວຊຶກໃຕ້ໃນພື້ນທີ່ກໍອຳໄປຫັນລາດສັງຈອມ ແລະ ອີກທັງຜູ້ສື່ຂ່າວກໍອຳໄປຈ້າງມັກມັນໄລ່ເຕັມໆທົນໆໜັງເກົ່າ ໄລ່ຮູ້ຈອມແຫຼ່ງຂ່າວໃນພື້ນທີ່ລາດເນມາໜັງໃນກ້ວຍນະຄະ. ນອກເຫຼືອຈາກນັ້ນກໍຍາມດຽວໃນທັບຊຶກມານ ຕາປຶດຕັ້ງປັນງາຊຶກເຂົາ ໂທຊຶກເຂົາກວ່ານັ້ນກໍເອົາເຮືອບິນເຂົ້າປ່ອຍໝາກໃສ່ຈອມເສັ້ນຕາງໃນແກ່ຈອກແມສີເປາະຮາວແຮງ 3 ວັນທັບກັນຍາວນະຄະ. ໂອເຄ ນີ້ກໍເປັນຂ່າວງາວລອນຊຶກມານເຂົານະຄະເນາະ ສົ່ງເຄື່ອງບິນຕຶກປ່ອຍໝາກຕຶກຢື້ຮາວແຮງນະຄະ. ເຫຼືອສິ່ງໃນຊຶກມານເອົາເຮືອບິນປ່ອຍໝາກໃສ່ວານອັນມີຕີເນີເສັ້ນຕາງຈອກແມສີເປາະນັ້ນນະຄະ. ວານອັນມີຈອມຜັງເສັ້ນຕາງການໃນແກ່ສີເປາະ ແລະ ຈອກແມ ອັນທັບຊຶກປະລອງ TNLA ຕຶກກຸມກຳໄວ້ນັ້ນ ໄດ້ຖືກເຮືອບິນທັບຊຶກມານປ່ອຍໝາກລົງໃສ່ຕັ້ງນຳເສຍ ແລະ ມີຄົນລູກຕາຍຈອມສອງກໍຍາວນະຄະ. ເມື່ອໃນວັນທີ 5 ເດືອນອອກໂທເບີ 2025 ໃນທັບຊຶກມານເອົາເຮືອບິນຕຶກກວ່າບິນປັ່ນ ປ່ອຍໝາກລົງໃສ່ວານອັນມີຕີໃນແກ່ຈອກແມສີເປາະ ເຈີວານອັນເຂົາຖາງເຖິງວ່າ ແລບເຕມີຊຶກປະລອງຕົງໜຶ່ງຢູ່ເຊົາໄວ້ນະຄະ. ກ່ຽວເລື່ອງໃນຄົນເມືອງໃນພື້ນທີ່ອັນຢູ່ຮິມເວງສີເປາະກໍໜຶ່ງລາດວ່າ ໃຈຍາວຄະ ແຕ່ຄາວຍາມວາຍວັນ 1 ໂມງ ຕໍ່ບໍ່ເຖິງຄາວຍາມຫົວຄ່ຳໃນ ຢູ່ໆໄດ້ຍິນສຽງເຮືອບິນມາປັ່ນເສປ່ອຍໝາກລົງໃສ່ຫຼາຍໆກຳຢູ່ຄະ. ຍ້ອນຂາຢູ່ໄກໄວ້ແລະຍິນສຽງໝາກລົງຢູ່ເປັນກຳເປັນກຳເຂົາ. ອອງທີ່ມັນໄດ້ກໍເຂົາວ່າມາປ່ອຍໃສ່ເຈີວານຫ້ອງແຫ້ງແນວເນາະ ແລ້ວກໍວານປູຄາ ລອຍຄໍເຈີໃນຂາວ່າ ວານເຈີໃນໄດ້ກໍຈັບຕັ້ງກາໄວ້ຂາເອົານັ້ນ ເມື່ອຍາມຫົວຄ່ຳໃນຍ້ອນເປີເຮືອບິນປ່ອຍໝາກໃສ່ແລະຍິນວ່າມີຄົນຕາຍສອງກໍນະຄະ. ລາຍຫົວຍ່ອຍມັນໄດ້ກໍໄປໄດ້ຮູ້ຈ້ຳດີໆວ່ານະຄະ. ສືບລາດປາແທງວ່າ ຕໍ່ດຽວໃນຊຶກມານເຂົາໃນອັນຂຶ້ນຕຶກຊິບເອົາຂຶ້ນເວງສີເປາະຂຶ້ນຍາວແລະໜັງຫື ງາຊຶກເຂົາຊ້ຳປໍເຕສ້າງໂທຊຶກຂຶ້ນຈູ້ງ່າຍໆນັ້ນ ຊຶກມານໃຊ້ເຕີເຮືອບິນແລະປ່ອຍໝາກປາກປັນເສັ້ນຕາງປັນງາຊຶກເຂົາໄວ້ຍາວແລະ ກໍເປີດໃນ ເຂົ້າລາດປັນຟັງເຖິງພີ່ນ້ອງແຕ້ວຄະ ວານເຈີນມີອັນຕິດຈັບຕາງແຄບຕາງກາໃນແກ່ຈອກແມສີເປາະ ແລະ ວານຮິມຮອມຕາງການັ້ນ ເຮົາອ່ອນກັນຕໍ່ໂຄຂອງອັນມີກາຂັນມັນເສຍແລະ ເງື້ອງຄ້າຍປາຍໄວ້ອ່ອນຕາງ ເຮົາຕັນເສຍກຳນະຄະ. ເງົາລາຍຕໍ່ຫຼຽວໃນຕາງສີເປາະໃນອຳແລບລອດເປັນປາງຕຶກຍາວແລະ ເອົາຕີອັນເປັນຕາງຈອກແມນັ້ນເຮັດເປັນຕອນສອນເສຍ ຢ່າເປຢູ່ເປົ້າ ເຮັດງູເຫຼືອມຖ້າເອົາຄ້ອນອັນວ່ານັ້ນນະຄະ. ເມື່ອນັ້ນກໍໜັງເກົ່າໃນຄະ ໃນວັນທີ 4 ເດືອນອອກໂທເບີນັ້ນກໍ ໃນວັນດຽວກ້ວຍ ທັບຊຶກມານເອົາເຮືອບິນມາປ່ອຍໝາກໃສ່ເວງສີເປາະສາມປອກ ຄາວຍາມກາງໃນ 7 ໂມງ 49 ມານິດ ປ່ອຍໝາກ 250 ປອກສອງລູກ ລົງໃສ່ຕັບເກົ່າຊຶກເກົ່າຊຶກມານ ຕີວານຫ້ວຍແນວເນາະ ຮິມຮູນ້ອຍ. ເມື່ອຫົວຄ່ຳ 5 ໂມງ 35 ນັ້ນຊ້ຳປ່ອຍໝາກລົງໃສ່ສອງລູກ ໃສ່ຊຸມປາງເຊົາ ຄົນເຮັດການຂຸດຄຳ ແຊ່ຄຳ ຕີຜັງນ້ຳຊິມ ຮິມວານນ້ຳຊິມນັ້ນເສຍແລະ ມີຜູ້ຊາຍໄດ້ບາດເຈັບສອງກໍ. ເຖິງມາຄາວຍາມກາງຄ່ຳ 8 ໂມງ 22 ມານິດນັ້ນ ປ່ອຍໝາກຫ້າລູກລົງໃສ່ຮິມໂຮງຮຽນຊັ້ນສູງ ອັດຕະກະ 2 ແລະ ດັງຈອງໝູນເຈົ້າ ພັນດາຈອງ ອັນມີທີ່ຮິມຕັບປາງເຊົາຊຶກມານ ຄະລາຍະ 23 ນັ້ນເສຍແລະ ເຮັດໃຫ້ເຈດີຊິມຈອງ ຈອງຜ່ານຕາ ແລະ ເຮືອນເຢອັນມີທີ່ປອກຈອງຊູນັ້ນ ໄດ້ລຸແລ້ວກວ່າຈອມຕັ້ງນຳນະຄະ. ອັນນີ້ກໍຖືໄດ້ວ່າເປັນຂ່າວງາວຊຶກມານເຂົາຂັດໃຈປ່ອຍເຮືອບິນຕຶກໃສ່ໃນພື້ນທີ່ອັນເຂົາຖາງເຖິງວ່າມີຊຶກລອຍຢູ່ເຊົາໄວ້ເຊິ່ງນັ້ນເຕະໆນະຄະ. ເຫຼືອສິ່ງໃນພອງວັນຜິດທີ່ອອກວ່າໃນເຮືອບິນຊຶກມານເຂົ້າປ່ອຍໝາກໃສ່ໃນກາງເວງນ້ຳຕູ້ ເຮືອນເຢລູກກ້ອຍຊອມຕັ້ງນຳນະຄະ. ໃນວັນທີ 6 ເດືອນອອກໂທເບີ 2025 ໃນ ໃນວັນຜິດທີ່ອອກວ່າ ຄາວຍາມກາງໃນ 7 ໂມງ 30 ມິນິດນັ້ນ ທັບເສິກຂອງສີເສິກມານເອົາເຮືອບິນຕຶກເຂົ້າປ່ອຍໝາກລົງໃສ່ທີ່ກາງເວງນ້ຳຕູເຊ ແລະ ເຮັດໃຫ້ເຮືອນເຢ ຄົນເມືອງໄດ້ລຸກອຍຍອກຍ້ອຍກວ່າຊ້ອມຕັ້ງນຳໃນຂະ. ຍ້ອນເປີຖືກເຮືອບິນປ່ອຍໝາກໃສ່ ແລະ ໄດ້ຮູ້ວ່າ ເຮັດໃຫ້ທີ່ຢູ່ຕັນເຊົາເຮືອນເຢຄົນເມືອງຕາເຈັດຫຼັງ ໄດ້ລຸກອຍກວ່າທັງໝົດເສມກາ ຫຼັງເຮືອນຄົນເມືອງໝອກ 10 ຫຼັງ ໄດ້ຕຸ້ມເຕີລຸກອຍປາອິດອີໃນຂະ. ແລ້ວກໍໄດ້ຮູ້ວ່າແມ່ເຖົ້າກ້ອນໜຶ່ງໄດ້ບາດເຈັບອິດອອດໄວ້ ຍ້ອນເບີເສິກມານໃກ້ໆປ່ອຍໝາກໃສ່ເສຍແລະ ຄົນເມືອງກຳບານນຳ ໄດ້ອ່ອນກັນເງື້ອງຄ້າຍປາຍກວ່າຫາດສ່ອນຢູ່ເຊົາໄວ້ ຈ້ອມອ່ອງຕີຫຼອດເພເສຍແລະ ຈ້ອມວັດກ້ຽວໝູນເຈົ້າ ເຈມເມີເຮືອບິນຂຶ້ນແຕ່ຈະປ່ອຍໝາກໃສ່ນັ້ນແລະ ລອງກົ້ນຕຸ້ມເຕີໄດ້ກໍອຳພໍມີໃນຂະ. ນອກເຫຼືອເສຍນັ້ນກໍຍາມກາງໃນໝອກ 7 ໂມງ 44 ມິນິດໃນກ້ວຍໜັງເກົ່າ ຕາງເວງສີປ້ອນໄດ້ກໍຍາເຮືອບິນເສິກມານມາປ່ອຍໝາກລົງໃສ່ແທ່ງໃນເສຍຕະ ກ້ວຍກະວ່າອ່ອງຕີມັນໄດ້ກໍລາຍຫົວຍ່ອຍມັນໄດ້ກໍອຳໄປໄດ້ຮູ້ຈ້ອມໃນຂະ. ເມື່ອໃນວັນທີ 2 ເດືອນອອກໂທເບີ ຄາວຍາມກາງໃນ 7 ໂມງ 15 ມິນິດນັ້ນກໍເຮືອບິນຂອງສີເສິກມານເຂົ້າປ່ອຍໝາກລົງໃສ່ ປ່ອຍໝາກຕີປອກແປດເວງນ້ຳຕູ ອັນກົ້ນກຶນຄອນນັ້ນເສຍແລະ ເຮັດໃຫ້ມີຄົນລຸຕາຍຈ້ອມສີ່ເກາະ ແລະ ບາດເຈັບຫົກເກາະເໝືອນກັນໃນຂະ. ເອົາ ຄັນນີ້ກໍເປັນຂ່າວງາວລອງອັນເສິກມານເຂົາໃນຂະເນາະ ປ່ອຍໝາກໃສ່ໃນພື້ນທີ່ ເມື່ອເຫຼືອນີ້ເຂົາໄດ້ສົ່ງເຄື່ອງບິນຕຶກເສຍແລະ ເມື່ອປ່ອຍໝາກໃສ່ທີ່ຢູ່ຕັນເຊົາ ອັນເຂົາຖາງເທີມວ່າມີເສິກລອຍສູຢູ່ເຊົາໄວ້ໃນຂະ. ກ້ວຍກາກຳບານນຳອັນເຂົາປ່ອຍໝາກໃສ່ໃນເຕີຍາເຮືອນເຢຄົນເມືອງກຳບານນຳໃນຂະເນາະ ອຳໄປເຕີເສິກລອຍ ອຳໄປເຕີເຄື່ອງເສິກລອຍເຂົາໃນຂະ. ອັນນີ້ໄດ້ກໍຕີເປັນການຫຼອກເງີດໄວ້ອ່ອນຕາງກ່ອນໃນຂະເນາະ ກ່ອນທີ່ເຂົາເຕສົ່ງທັບໄປລິນເຂົ້າຕຶກຊິມເອົາໃນພື້ນທີ່ໃນຂະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວຊື່ສຽງໃຫຍ່ໃນເມືອງໄທ ພ້ອມຍາມຕໍ່ຫຼຽວໃນຂະ ມີຜູ້ກໍ່ການຮ້າຍເຂົ້າໂຈນຮ້ານຂາຍຄຳໃນຫ້າງຊື່ສຽງລືດັງເມືອງໄທປອດເຕີ ອັນໂຈນເຂົ້າໂຈນປອກໃນລາຍກາຄຳ 600 ບາດໃນຂະເນາະ ຕົກແມ່ນສ້າງເງິນຢູ່ໝອກ 35 ລ້ານບາດໃນຂະ. ກ່ຽວກັບເລື່ອງໃນເສຍແລະ ເປັນກວ່າເມື່ອຄາວຍາມຫົວຄ່ຳໃນວັນທີ 5 ເດືອນທັນວາ 2025 ຄາວຍາມ 6 ໂມງເຄິ່ງໃນຂະເນາະ ມີຈຸ້ມໂຈນຢູ່ໝອກ 10 ເກາະ ໃສ່ເສື້ອຜ້າສີດຳ ປິກໜ້າປິກຕາເສຍແລະ ຂີ່ລົດກະບະມາຕາສອງຄັນໃນຂະ ເຂົ້າມາໃນຫ້າງຊຸບເປີມາເກັດຊື່ສຽງຫຼັງທີໜຶ່ງ ໃນເອີ່ງສຸງໄຫງໂກລົກ ເຈເວງນະລາທິວາດ ເມືອງໄທພາກໃຕ້ໃນຂະ. ຈຸ້ມໂຈນເຈົ້າໃນໃນຂະເນາະ ໄດ້ເຂົ້າມາໃນຫ້າງເສຍແລະ ໄປກວາດຈຸທີ່ອັນມີຄົນເປີຍາມເປີໄວ້ນັ້ນໃນຂະເນາະ ກວາດທີ່ຍອບເອົາຄົນເປີຍາມ ຍຶດຊິມເອົາໄວ້ຈາກລາດເຂົາໄວ້ເສຍແລະ ກຳພອງກໍໄປກວາດຈຸຮ້ານຂາຍຄຳ ຢິບກອງກາງເຈມື ຫຼອກເງີດຄົນຂາຍຄຳເຂົາເສຍແລະ ເຂົ້າໂຈນເອົາຄຳໄດ້ກວ່າ 600 ບາດ. ວາຍເສຍນັ້ນກໍຈຸ້ມເຂົາໄດ້ຂຶ້ນຂີ່ລົດກະບະອອກປາຍກວ່າວ່າໃນຂະ. ພ້ອມຍາມເຂົາຮອດລົດປາຍກວ່ານັ້ນໃນຂະເນາະ ຈຸ້ມໂຈນເຂົາໄດ້ເອົາເຫຼັກໄໝໜາເລືອໄປໃນຂະເນາະ ບືນໄວ້ຈ້ອມຕາງເຈົ້ານັ້ນເສຍແລະ ອຳກາວາງໂຄຂອງອັນທີ່ຖາງເທີມໄວ້ຕາສອງອ່ອງທີ່ ໄດ້ເປັນທີ່ຕາງເພເຂົ້າຫ້າງ ແລະ ຕາງເພອາລາກັນໃນຂະເນາະ. ຕາງຝ່າຍເຈົ້າໜ້າທີ່ເຂົາຈັ່ງໄລ່ປິກເສັ້ນຕາງເສຍແລະ ເກັບກູ້ໂຄຂອງອັນທີ່ຖາງເທີມເຈົ້ານັ້ນໃນຂະ. ອັນທີ່ຖາງເທີມໃນໄດ້ກໍໄດ້ເປັນຖາງເທີມວ່າມັນໄດ້ເປັນລະເບີດ ອຳນັ້ນໝາກແຕກນັ້ນຂະເນາະ. ກ່ຽວກັບເລື່ອງເຂົ້າໂຈນຮ້ານຂາຍຄຳໃນເສຍແລະ ມີຄົນໄດ້ຮັບບາດເຈັບຕາສອງເກາະໃນຂະ. ເກາະທີໜຶ່ງໃນຂະເນາະ ເປັນ ສອ ປຸລິນຊອນ ລາດຕາໄຊໃນຂະ ໝາກກອງໃນພາດເຂົ້າທີ່ຄໍມັນໃນຂະເນາະ ປ່ອງມາທາງອົກຝ່າຍຂວາ ແລະ ທີ່ຂາມັນຊ້າຍໃນຂະ. ເກາະທີສອງຊ້ຳເປັນຊາຍ ຈີລະສັກ ອາສັກ 30 ປີໃນຂະ ມີລອງຕົກໃຈໂກເຮ ຍ້ອນເປີຄົນຮ້າຍຍອບໄວ້ເປັນໂຕເຫຍື່ອ ເອົາມັນຊາຍເປັນໂຕເຫຍື່ອໄວ້ໃນຂະ. ກ່ຽວກັບເລື່ອງໃນເສຍແລະ ຕາງຝ່າຍເຈົ້າໜ້າທີ່ ພົນຕີ ວິນໄທ ສຸວາລີ ໃນຂະເນາະ ຜູ້ຕາງລາດທັບເສິກລາດວ່າ ລອງອັນໄດ້ເປັນກວ່າໃນ ພ້ອມຍາມຕໍ່ຫຼຽວໃນ ຕາງທັບຈຸ້ມກອງອຳນວຍການຮັກສາຄວາມໝັ້ນຄົງພາກ 4 ໃນຂະເນາະ ໄດ້ຈັດແຮງເສິກ ຈີ້ສັ່ງກູ້ທັບຈຸ້ມປິກເສັ້ນຕາງອັນຈຸ້ມເຂົາຈັ່ງເຕໄປອອກນອກເມືອງ ໃຫ້ທີ່ຍອບມາປັນຕາມຕາງຜິດໄວໆວ່າໃນຂະ. ຍ້ອນວ່າໄດ້ທົບຫັນວ່າຈຸ້ມໂຈນເຈົ້າໃນໃນຂະ ໄດ້ມີການວາງແຜນໄວ້ເປັນຄັກເປັນຕອນອ່ອນຕາງ ອຳໄດ້ເປັນລອງໂຈນເອົາລົດຄົນເມືອງໃນພື້ນທີ່ ຕາຂີ່ມາໂຈນຄຳຕາສອງລຳໃນຂະ. ລຳທີໜຶ່ງໃນເປັນລົດກະບະອີຊູຊູ ດີແມັກ ໝາຍລົດ ກຂ 6521 ແລະ ລົດກະບະໝາຍລົດ ປທ 7187 ປັດຕານີ ເຈມເຈີໃນໃນຂະ. ລອງອັນເຂົ້າໂຈນລົດຄົນເມືອງເສຍແລະມາໂຈນໃນເປັນການວາງແຜນ ຢ່າໃຫ້ຕາງຝ່າຍເຈົ້າໜ້າທີ່ເຂົາທີ່ຍອບໄດ້ງ່າຍໆນັ້ນຂະເຍົາະ ເພາະວ່າເອົາລົດເຈົ້າເກົ່າມາເຮັດຈຶ່ງຝ່າຍເຈົ້າໜ້າທີ່ເຂົາເຕຮູ້ໄດ້ ແລະ ລຳຄືນໄດ້ງ່າຍໃນຂະ. ຍ້ອນນັ້ນແຫຼະເຂົາຈັ່ງໂຈນເອົາລົດເພິ່ນເສຍແລະມາໂຈນນັ້ນຫາເນາະ. ເຫຼືອເສຍໃນ ຄົນຮ້າຍຊື່ໃນຍັງວາງໝາກແຕກອັນເຮັດເອົາກ້ວຍ ຈອມຕາສາຍຕາງອັນເຂົ້າໄປນັ້ນແທງລູກກ່ອນ. ໜັງຫືທາງຝ່າຍເຈົ້າໜ້າທີ່ຕຽມຈ້າງລຶບລ້ຳເຂົ້າໄລ່ນັ້ນ ກໍຍັງເອົາເຫຼັກໄມ້ໜ້າເລືອໄປ ບືນໄວ້ຈອມຕາງຊື່ນັ້ນແທງຕັ້ງນຳ ເຮັດໃຫ້ມີລົດຄົນເມືອງມາຢຽບຍ່າເອົາໝາກລົດປອງກວ່າຕັ້ງນຳໃນຂະ. ຄົນເມືອງກຳມະນຳໄດ້ກໍລ່າມຄາດວ່າແລບໄດ້ເປັນຈຸ້ມກໍ່ການຮ້າຍອັນຢູ່ເມືອງໄທປອດເຕີ ເຈື່ອອັນໃກ້ໆອອກມາຢື້ສຶກໄທເຂົາເຈື່ອນັ້ນວ່າໃນຂະ. ຈຸ້ມໃນເພາະວ່າເຮັດຜິດຍາວຕີປາຍເຂົ້າກວ່າໃນເມືອງມາເລເຊຍໃນຂະ. ສັງເສີວ່າໄລ່ປາຍເຂົ້າກວ່ານອກເມືອງຍາວໄດ້ກໍຕາເຕຕີງຽບໂຕເຂົານັ້ນແທ້ໄລ່ວ່າຢາໄວ້ໃນຂະເນາະ. ຄົນເມືອງກຳມະນຳໄດ້ລ່າມຄາດວ່າທາງຝ່າຍເຈົ້າໜ້າທີ່ເຂົາຕຽມຕີງຽບໄດ້ໃນຂະ. ກ້ວຍກະເພາະວ່າຍັງຢູ່ໃນເມືອງໄທຢູ່ໄດ້ກໍທາງຝ່າຍເຈົ້າໜ້າທີ່ເຂົາອຳປົນໝອກ 3-4 ວັນໃນເปิ้ນຕື່ນຕີງຽບໄດ້ໃນຂະເນາະ. ກ້ວຍກະເຂົາຕຽມຢູ່ໃນເມືອງໄທຍາວ ເຂົາແລບເຕປາຍອອກນອກເມືອງຍາວໃນຂະ. ເອົາຂະ ກຳເດືອນສ່ວນໃນກໍຍິນຊົມນັບຢາມກຸງໝູນເຖິງພີ່ນ້ອງຜູ້ກຳແຖມປັນແຮວເຂົາຕັ້ງສຽງຢູ່ຂະ. ຍິນຊົມນັບຢາມຢ່ານຳເສຍ ຂ່າວໃຈກໍລຽກມາສົ່ງຂະ.